มาเลยซอยไปถ่าหมုတ်ดิสานี่จ้ะเอาดิอาจารย์จะจ๋าพี่อยู่ในปูซูมาเมียเอาน้อละก็เอาละမျိုးซวยแล้วจีอ่ะเนาะตันเอาเนี่ยจีอ่ะกูจังกูตีတော့ယောက်จ้าမျိုးကလေးမျိုးอยู่ဝင်ตั้วไปตะบัวลงอ่ะตรุတော့ဖြစ်တော့มากูခုတ်ခွေးတာมาดิဒီလောက်ဖြစ်နေอ่ะကလေးဆိုမလွယ်ဘူးตรุမရှိတော့มาမျိုးစင်းသားตรุก็เลยပြောတာငါသိမ့်มาသိ ยောက်တာยောက်တဲ့နေ့อ่ะလင်ခွင်းမှာငွေလင်ခွင်းကနေပြီးတော့သူတို့နဲ့ချင်းတော့ကောင်းမှာငွေမင်းညာဆိုင်မှာတခါငွေအခုလည်မင်းကိုသူတို့ကြောက်ပေးရောဗျာဟာမင်းကလည်းတခါငွေပြီးဟုတ်တယ်စားနေရတယ်အဲ့ဒါသူပြန်ဟဲ့လားတော့စားနေရတာမားတယ်ဆိုပဲထားမုတ်တိစားနေစက် ขอลาเอาเด้ขอลาเมียอาจารย์เมียอูรู้งาขณะๆยังไม่ขอแน่แล้วตัวเนี่ยเด็ดๆๆเอ๊ะๆๆเอ๊ะขอมาขอมาขอก็ไปโลกข้างหน้าขอพี่ที่เนี่ยอยู่เอ๊ะกันน่ะมะนะวันเอ๊ะตื่นเอ๊ะอยู่ไหนอยู่ လက်မခံတာတိတ်ပြီးတော့မဟုတ်လုံးဝလက်မခံနိုင်ကားရိုက်တော့လေပွဲတက်နေပဲနည်းနည်းပပပေါ့ဒါကလေကိုပြိတ်သက်တော့ပါပဲသူတို့မရှိတော့မှမျိုးစင်းသားသူကလည်းပြောတာငါသိမ့်မသိလို့ပြောတာဟုတ်တယ်အကြောက်ရချာပြီးယူရင်ပိုဆိုးမှမင်းအောင်နော်ရကအဲ့လိုမျိုးဆွဲလန်းကြည့်ရတယ်နော်အားကြောင့်တန်အောင်နေကြည့်ရ ကိုကြောင်ကိုတီးတော့ယောက်ျားမျိုးကလေးမျိုးယူဝင်သွားပြီးတပွားလောကသူတို့တို့ဖြစ်တော့ဘာကိုခုတ်ခွေးတာမှလေဒီလောက်ဖြစ်နေအခလေးဆိုမလွယ်ဘူးလို့ဟုတ်တယ်ဒါတရားစကားနေခဏခဏဝင်လို့လေအဲ့လိုမျိုးဟိုပေါ့ဟိုဟာစွန့်နိုင်တယ်ဒါပေမဲ့အခုရှိတဲ့ဟာလေးကိုလုံးဝအဲ့လိုအဲ့တနေ့ကျရင်တော့ငါဒုက္ခကိုသိမ့်မသိတို့ခွေးသူတက် นี่ต้องเสร็จแล้วว่าเฟซบุ๊กมาတွေ့อ่ะดิจองนี่โหลิชาซองละเป็ดเยย้ายเยตะเมียดีเยตะนี่โหนะซ้นไตตาอัตตะ30ตะตัน4ว่าอ่ะอะกูตู้ไตตาตลอดจาไปลิง5 6ล่ะสิอ่ะไตตาไตไตไตตู้ตอดเนาะมะมาติมาติเฮ้ยเอาเด้อะ